क्षमा करी सुना तुम्हें मत क्षमा कर दिया। क्या हुआ मम्मी? आम घर चाकर जगा कौन करे तो? हाँ मम्मी ताको मारो मारो गाली को से तो जीवन बंचे। हाँ मम्मी आमे ताको केते गाली देइछे, आमे ताको केते मारो मारिछे। तो को मते केमिति केमिति लागुची? तू मान कि रमा से जगा तो किदिन देछि से तो जीवन बंचे बोधे बोधे लागुची से बोधे मोर कहू जन्म रे ऋण पैसा करूछे। आश्चर्य आश्चर्य हम घर जो चाकरानी छोटे छको किने दउछथि से होजति मो जगा भाई को स्त्री एले मो जगा आबे कोउठी जगा जगा ने मंदिर जो मो स्वामी को मारी देछि मु ताको छाड़ी थाने केमिति मु ताको घर बाहर कर देछि आ बाहर कर देछि तमे छाबिना कर तुम स्त्री मु जगा जानिबा को पड़ी से पिलाटा मोर ने से पिलाटा आनीर से आनी तो घर बाहर तमे जने मनुष्य तमे जने राक्षसी राक्षसी ए राक्षसर कामड़ी के सुनी मु सुपर दई सरछि जगा को मारी आउ किछु समय पर मुझे तो बताई नहीं और तो वाली जगह से कर दो जाए जगह को असुची हम भाई चिढ़ाई तो अरे वो जगह को अच्छा आज तो मारी तो मेरे साथ पत्थर मारेंगे वो भोग पाएंगे तुम वो भोग पाएगा आज ही वो तो तक सीधा आने दे मुझे बाकू अरे छाड़ी दे कौन अरे परब पाई घर मसाली डाली आजू बुझिता अरे
କହିଲ ତମେ ଯୋଗ୍ୟ ମହିଳାର ପୁଅ ଅଭିଜିତ କଥା ପାଇଁ ଲୁଚେଇ ନେବି ହେଲେ ଆଜି ଶେଷ ମୁହୂର୍ତ୍ତରେ କହିବା ପାଇଁ ମୁଁ ବାଧ୍ୟ ହଉଛି ଏ ଜଗା ହଉଛି ମହିଳାର ପୁଅ ଆଜି ନିଜ ପୁଅଟାକୁ ମୁଁ ଆଣିଦେବି ବାପା ନୁହେଁ मैं कौन सही देखो यार प्रकृति स्वागत को गई मुझे वो पूर्ण को आई गई मेरा साथ उनका के छुड़ाई मार दे तो काकू मार दे तो काकू ने होते मारी दे अरे होते मारी दे गाइस আমি মরিলে ভালো তো তবে বারবার প্রায়শ্চিত হইব এটাই নয় আরে যদি বারবার প্রায়শ্চিত করিব তাহলে জগাকে মেডিকেল নিয়ে ভ্রমণ করে যাও बिल्कुल करो मौतों को मेडिकल नहीं तो भगवान को नहीं अरे वोट ना जगा अरे वोट वो सभी को नहीं छोड़ पाए वो तो तुम्हारे क्या लेबी वो तो रास्ता लेके खोले ये समाज तुम तक जाना तुम्हारे को घुरा दो था कोठे खिला तुम्हारे पापा पड़िया कोठे खिला तुम्हारे मां पड़िया वो सबको नहीं छोड़ पाए मत वो तो तुम्हारे क्या ले उठा चला उठो वो तो तुम्हारे क्या ले अरे उठो चलो उठो हे जगन्नाथ तुम निकटରେ ମୁଁ କିଛି ମାଗିନି ଆଜି ତମକୁ ଏତିକି ମାଗିଛି ପ୍ରଭୁ ତମେ ମୋ ପୁଅକୁ ଭଲ କରିଦିଅ ଠାକୁରେ ଭଲ କରିଦିଅ हे खुदा तू ये रे बुका दिल्ली की हालत कैसे बताऊं दिल्ली की हालत कैसे बताऊं तुम भी पागल हम भी पागल तुम भी पागल हम भी पागल ମୋ ପୁଅ ମେଡିକାଲରେ हाँ ଅଥଚ ତୁ ଖୁସିରେ ହିନ୍ଦୀ ଗୀତ ଗାଉ तो गाइबेनी केमिति ये मु पर अपेक्षा करथिले एई दिनकू କଣ କହିଲୁ ତୁ ଏଇ ଦିନକୁ ଅପେକ୍ଷା କରିଥିଲୁ हां ମାନେ मने पका की तरह से कथा को ତୋ କଥା ए तू मोहिनी देवी को बहुत प्यार करथु ହଁ खाली सेत करनो बे तू ताकू एते प्यार करथुले जे ता पाई मो खणी बाड़ी ताकू भांगी देलु सोना बानो केला पाई किया बुदा लगेई दिले ताकू टाइया टाकी दाली देलु बाड़ी रे दी चाटा पइडो गछ लगेई दिले जे सबु पइडे तोली खाई देलु बुझिलु ଆଉ ଅଛି ନାଇଁ ନା ବାପ ହଁ, ଇଏ ତୋର ତ ପେଡ଼ି ଖୋଲ। ଖୋଲ ତ ପେଡ଼ି ସେଇ ଖୋଲ। ଦିନଠୁ ମୋ ମନରେ ଖାଲି ପ୍ରତିଶୋଧରେ ନିଆଁ ହୁତୁ ହୁତୁ ହେଇ ଜଳୁଥିଲା ଆଉ ଗୋଟେ ମେନ୍ କଥା ଜାଣିଛୁ କଣ କହ ଏ ଜଗା ନୁହେଁ ଜଗା ହଁ ଆସେ ପାଣି ଛୁଆଟା ତୋରି ଛୁଆ କଣ କହିଲୁ ତୋରି ଛୁଆ ଲୋକ ମୋର ପୁଅ ତୋରି ପୁଅ ହଁ ଦେଖା ଆହୁରି ଗୋଟେ କଥା ଜାଣିବୁ କଣ କହ? ଆଉ ଆସିବା ବେଳେ ବାଟରେ ତୋ ନାଁରେ ତେଲ ଲେଖିକି ଆଇଛି ଆଉ କିଛି ସମୟ ପରେ ତୁ ମୋ ନାଁ ବୁଝା ଛୁଆ ମୁଁ କଣ ପାପ କରିଛି ପୋଲିସ ମତେ ବାନ୍ଧି ନେବା ଦରକାର ତ ବାନ୍ଧିବ ବିଚାର ମତେ ଫାଶୀ ହେଇଥିବା ଦରକାର ହେଲେ ଏସବୁ ପାଇଁ ଦାୟୀ ହଉଛୁ ତୁ ଆବେ ତୁ ଆଣିଦେବି ରେ ଶିକ୍ଷା ଆଣିଦେବି ମଶାଣି ଭଲ ଥିଲେ ଭାରି ସାମରି ଆଉ ରାତି ଗଲେ ବିଶାସ ଆଣିଦେବି ରେ କଣ କହ मसा से इच्छा रखियो ହଁ କହ रखियो तो ये चाह दे
ସକାଳ ହେଲାଣି ରାତି ପାଇଲାଣି ବଡ଼ା ସେଇଠି କୋଉଠି ଉପରେ ଆମ ଓଲି ଅଛି ନା ହଁ ଉପରେ ଚା ପିଇବା ଅସନ୍ତ ବାବୁ କାମ ସରିଗଲା ହଁ ସରିଲା ହେଲା ଗୋଟେ ମୁଖ୍ୟ କାମ ବାକି ଅଛି ଆଉ କି କାମ କାମ ଦେଖିବୁ ବାବା ଚୁପ କରି ବାବା ଭଗବାନ ମୁଁ ମନେ କହୁଛି ମୋ ଜଣେ ନିଶ୍ଚୟ ଭଲ ହେଇଯିବ ତମେ ମୋ ପୁଅକୁ ଭଲ କରିଦିଅ ଚାକୁରି ତମେ ମୋ ପୁଅକୁ ଭଲ କରିଦିଅ ମୋ ପୁଅ ତା ମାଆକୁ ଛାଡ଼ି କୁଆଡ଼େ ଯାଇପାରିବନି ମୁଁ ତ ପାଇଁ ଜୀବନ ଆଣିଛି ଶହେ ମାନସିକ କରିଛି ମୁଁ ଡାକିବି ମୋ ଜଗାକୁ ମୁଁ ଡାକିବି ଜଗା ରାକ୍ଷସୀ କଣ ଡାକରେ ମୋ ପୁଅ ଆସିବନି ମୁଁ ତା ବାପା ମୁଁ ଡାକିବି ମୋ ଡାକରେ ସେ ନିଶ୍ଚୟ ଆସିବ ଜଗା ଆଉ ତ ବାପା ଡାକୁଛି ରେ ଆରେ ଜଗା ତୁମ ପାଖକୁ ଆ ବାବା ଭାଇ କାହାରି ଡାକିରେ ଆସିବେନି ତମେ ଡାକିଲେ ଭାଇ ନିଶ୍ଚୟ ଶୁଣିବେ ଡାକ ବାପା ଡାକ ଆରେ ଜଗା ମୁଁ ତ ବାପା ନିରାଚଳ ମହାପାତ୍ର ଡାକୁଛି ଆରେ ଜଗା ମୋ ପାଖକୁ ଆ ବାପା ଏ ଭାଇ তোর কিছু বলি ভাই তোর কিছু বলি আরে ମୁଁ ତ ମେଡିକାଲରେ ଭଲ କରିବି ହଁ ଭଲ ମୁଁ ବଦଳିଛି ନା ଭାଇ ମୁଁ ବଦଳିଯିବ ବଦଳି ଯାଇଛି ଏ ଜଗା ଭାଇ ଅଜାଣତରେ ମୁଁ ତତେ ବହୁତ କଷ୍ଟ ଦେଇଛି ସାନ ଭାଇ ଭାବି ତୁ ମୋତେ କ୍ଷମା କରିଦେବୁ ଜଗା ଭାଇ ତୁ ମୋତେ କ୍ଷମା କରିଦେବୁ ଜଗା ଭାଇ ତମେ ତମ ମାର୍ଗଦର୍ଶକ ତମେ ଛାଡ଼ି ଚାଲିଗଲେ ମୁଁ ବଞ୍ଚିପାରିବିନି ଜଗା ଭାଇ ମୁଁ ବଞ୍ଚିପାରିବିନି ଏ ଭାଇ ଠାକୁରେ କରନ୍ତୁ ତୋ ପରି ଭାଇ ମତେ ସବୁ ଜନ୍ମରେ ମିଳୁ ଏ ସାନ ଭାଇ ଆଉ କେ ମୋ ଭାଇକି ଜାଣିଛ ବୋଲି କହିବୁ ଏ ଶୁଭ ମୋ ପାଇଁ ତୁ ନିଜକୁ ସଳିତା ଭଳି ଜାଣିଦେଲୁ ହେଲେ ଆମକୁ ଏଇ ଛନ୍ଦ ମାୟା କପଟ ଭଲ ଲାଗୁନି ସେଥିପାଇଁ